Bismilláhir rohmánir rohím. Assalámu aláikum wa rahmatulláhi wa barakátuhu. Keén asó Rohingya báiyain? Aziya Mukor TV r hóborottú onora fúniso, Bormar hókumot zibá hoór, híba hondilla zalem hókumot de yían, zalem government de yían, kéyal goró, bekosúr hodún manúic, iíne tuai tuai hóbor lodde yíanolla, bekosúr maincóre itará keén keén goijjé só, 3-4 bosór man ziyólot golai aijjé, lagatar. Iín 3-4 bosór lagatar ziyólot golai aijjé de naingendor thaingiya. Kéyal gorí só. Hosúr táibo, hosúr táileyó iínoré ziínottá niki eri dibar order ói baade abbar golai eri bolla buli ore order diyé de naingendor thaingottí en hoiyóre itará dase sikkarai sikkarai hoóra. Behétor yían Rohingya báiyain, ei sis yían hoitó saidde, onora añára naingendor thainge ze bura estemal gorér, yían honó hísab gorí nofarir. Bura de estemal Rohingyalla goríbo, kiyá musolman de étalla. Musolmanolla bura estemal goríbo, goríbo hámaka. Kiyólla, waja sára bañdí eribó, Rohingya baade zeto zat asé, iínor uddá zulúm gorédde Rohingya hoóde hottáran hotá. Te étalla báiyain, añára beggúne zati ókkole kéyal goríyum, hár woktót mazé ki kéyal goríyum en hoilé, ziyán niki nizor zatire zati ye faida gorí fari. Rohingya ye Rohingyar faida zen ó. Toi zibár mazé onora decór bútore asó, ze zatot, ze gurúfor mazé manúic bicí asé, onora ítarar sáñt do. Ze gurúfor mazé manúic bicí asé, onorar ítarar sáñt do. Ítarare yó eri noiddo, hítara yó táibo, hítara ó ítarar mote ham goríbo, ze boitta niki koume koume fózat no óiye, añára ekkán azadi dilai fari, e hóborgán. Añára zen Bormar zulumottí azad fai, tara zodi tarar koumor uddá zodi, tarar koumore tara zodi no cúçedde óile, ar añárare ki cúçibo? Yían báfa adda no foribó. Te étalla hoiddé, ibá kéyal goró yá, endilla bura hókumot, mumikká fúniba de, zaibo de yían tuáñra dekíba aró, hálot ki soledde yían, kéyal goró. တွေ့တဲ့တိုင်းပါပဲ။ ရာဇဝတ်ကောင် စစ်ဗိုလ်ချုပ်တွေ ဖမ်းဆီးရေးဆိုတဲ့ ကြွေးကြော်နေတဲ့အချိန်မှာ အချုပ်ခန်းလို့ ခေါ်လို့ရတဲ့ တရားရုံးရဲ့ ခနုတ်ခနော့ တံခါးလေးကို သော့ခတ်နေတဲ့ ရဲတွေရဲ့ လက်တွေ တုန်ယင်နေပါတယ်။ ကျွန်တော်တို့တိုင်းပြည် ဇူလိုင်လ 2017 ခုနှစ် အစိုးရသစ် သက်တမ်း 1 နှစ်ကျော် မနက်ကတည်းက ကျွန်တော် ဖတ်လိုက်ရပါတယ်။ တရုတ်နိုင်ငံမှာ သားဖောက်စက်သဖွယ် ပြုမူခြင်းခံနေရတဲ့ မြန်မာနိုင်ငံသူ တိုင်းရင်းသား တိုင်းရင်းသူတွေရဲ့ တရုတ်ထီးတွေ သားနဲ့ဆက်ဆံ ကိုယ်ဝန်မရတော့ ဖေနဲ့ တစ်ခါဆက်ဆံ၊ ကလေးရသွားပြီး နောက်တစ်ယောက်ကို ပြောင်းရောင်း၊ နောက်တစ်ယောက်က တစ်ခါထပ်ပြီးတော့ သားဖောက်၊ ကိုယ်ဝန်တစ်ပိုဒ်ရ သားတစ်ယောက်မွေး၊ နောက်တစ်ယောက်ကို ထပ်ရောင်း၊ ကလေးဖောက်ဖို့အတွက် သားဖောက်ဖို့အတွက် မြန်မာတွေက နည်းမျိုးမျိုးနဲ့ ကုန်ကူးခံနေရတဲ့အချိန်မှာ ဟောဒီမှာ လုံခြုံရေးဆိုတဲ့ တာဝန်ရှိတဲ့သူတွေနဲ့ တရားဥပဒေစိုးမိုးရေးဆိုတဲ့ တာဝန်ရှိတဲ့သူတွေရဲ့ ခနော်နီခနော်နဲ့ သံဆူးကြိုးလေးတွေနဲ့ အချုပ်ခန်းလေးတွေနဲ့၊ သို့သော်လည်းပဲ သူတို့တွေရဲ့ ဝတ်စားပုံ ယူနီဖောင်းတွေကတော့ ယခင်ခေတ်ထက်စာရင်တော့ သန့်ပြန့်စနစ်ကျလာပါတယ်။ ဒါပေမဲ့ ရွှဲနေတဲ့ ဗိုက်တွေကတော့ ချက်ချက်ရရ မရှိသေးဘူးပေါ့။ အခု ကိုထင်ကျော်တို့ ရုံးချိန်းကို ကျွန်တော် ရောက်လာပါတယ်။ အခု ရုံးထုတ်သွားတဲ့ စောစောက ကိုထင်ကျော် ပြောပြသွားတဲ့ ကိုမင်းမင်းထွန်းဆိုတာ ကျွန်တော်နဲ့ ထောင်ထဲမှာ အတူတူနေခဲ့ရတယ်။ သူက ယခင် ဖမ်းဆီးခံရစဉ် အချိန်ကာလမှာ တပ်မတော် စစ်မှုထမ်းတစ်ယောက် ဖြစ်ပါတယ်။ တပ်ကြပ်အဆင့်နဲ့ စအဖ ဆို စစ်ဘက်ရေးရာ လုံခြုံမှုတပ်ဖွဲ့မှာ ထောက်လှမ်းရေး တာဝန်ထမ်းဆောင်နေတဲ့ စစ်သည်တစ်ဦး ဖြစ်ပါတယ်။ သို့သော်လည်းပဲ စစ်အာဏာရှင်ခေတ်ကို မကျေနပ်လို့ မကြိုက်နှစ် Incáalla tará añáráre furai nofaribó abodon. Añárar ze abas uiththé, incáalla furai nofaribó, furaibolla tará kucíc gorédde asá, mogor ibár mazé Mog furai giyói de yían Moge hoói faijjé. Ítara furai giyói de yían tará hoói faijjé, zendilla sáñt dibó dók, tuáñra kéyal goró, Rengunottí é dakottí mori aiyér, H1N1 hoódde cisí báiye é dakottí mori aiyér. Dóriyoré kó Aung San Gyanire nodórodde mosala eçe óiye de, dóñr dóñr gunore nodórer, incáalla dóribo. Incáalla dóribo, Allattú mago. Ar Arkanor zibá hókumot asé, hókumot ibáye Añáralla beci nuksan gorér, beci nuksan gorér, añárar báiyainde kucíc óiba en gorér, incáallah. Tará hoói fare, tará furai giyói de yián, lekin tará hoói faillé yó, yiánottú kiyal goró, añáráre yó bótti aitó no dedde no. Rohingya hodún manúic ziyólot asé, hodún manúic mari félaiyé. Ar zará mori giyói, tará de jonnotot foóñiccé. Zará mori giyói, tará duniyait táite jonnotot, ze tará niki cóhid asé. Kafer loi mukabela gorí ere moijjé, iín de cóhid. Tóile tará duniyaittú jonnotor tiket loiyóre giyói de, ekká afsús lage. Ekkán afsús lage. Lekin boni Adom de afsús lagedde, yíanor mazé aró kúci óon sa, tarálla faida óibo, incáallah. Behétor zatire zati asró do, zatire zatire, decóittare decóittaye zaga do. Aññí yían hoitó saiyum, añár mocarattu, bídiyo ibá anónor motolob óilde ki, tarár koumoré tará engori zulum gorédde óile añáráre ki goríbo? Yían báfito. Báfibálla bóli ere aññí onorár hañsé bídiyo ibá foóñsaiyí. Assalamu alaikum wa rahmatullahi wa barakatuhu. Yían fúni só onorá. ရုံးထုတ်လာတဲ့အချိန်မှာ ဆက်ဆံတဲ့ ဆွဲထုတ်တဲ့ ရဲတွေရဲ့ ပုံစံအနေအထားဟာ လွန်ခဲ့တဲ့ 6 လ 1 နှစ်က ပုံစံတွေနဲ့ ယှဉ်ရင်တော့ အနည်းငယ် နူးညံ့သိမ်မွေ့လာတယ်လို့တော့ ပြောလို့ရပါတယ်။ ဒါပေမဲ့လည်း ဒေါ်လာဘီလီယံချီတဲ့ မြန်မာကျပ်ငွေ ဘီလီယံချီတဲ့ ပမာဏတန်ဖိုးတွေကို ဗြောင်ကျကျ ခိုးယူသွားတဲ့ လူကြီးတွေတော့ အခုချိန်မှာ ဂေါက်ရိုက်မပြတ် ဘီယာသောက် အရက်သောက်မပြတ် ရှိနေတဲ့အချိန်မှာ နိုင်ငံတော်ဘဏ္ဍာတွေ အလွဲသုံးစားလုပ်ထားတဲ့လူတွေ အေးအေးဆေးဆေး နေနိုင်တဲ့အချိန်မှာ သူတို့တွေ မကောင်းကြောင်းပြောမိလို့ သူတို့တွေကို အရေးယူဖို့ ပြောမိတဲ့သူတွေ အခုလို သံခြေကျင်းတွေ လက်ထိပ်တွေနဲ့ အကျဉ်းထောင်တွေထဲမှာ ထည့်ခံထားရတယ်ဆိုတာတော့ ဘယ်လိုနည်းနဲ့မှ ဘက်မမျှနိုင်ဘူးဆိုတာ ပြည်သူ့အစိုးရလည်း သိမှာပါ။ အားပြိုင်လွန်ဆွဲ ချိန်ခွင်လျှာညှိပြီးတော့ အဖြေတစ်ခုရှာနေတဲ့ကာလမှာတော့ ဒီလိုပုံစံတွေကတော့ ရှိနေဦးမှာပါပဲ။ အဲ့တော့ ကျွန်တော်တို့တွေ သေချာတာတစ်ခုကတော့ တာဝန်တွေ မပြီးသေးဘူးဆိုတာပါပဲ။ ကျွန်တော်တို့တွေ မျှော်လင့်တဲ့ တရားမျှတလွတ်လပ်ခြင်းနဲ့ မသွေ ဒို့ပြည်ဒို့မြေဆိုတဲ့ တရားမျှတခြင်းနဲ့ လွတ်လပ်ခြင်းတွေ အမှန်တကယ် ရရှိဖို့ကတော့ အခုလို အခင်းအကျင်းတွေ ဖြစ်ပေါ်နေခြင်းအပေါ်မှာ အားလုံးတာဝန်ရှိတယ်ဆိုတဲ့ message ကို ကျွန်တော်တို့ ပေးရမှာဖြစ်ပါတယ်။ ကဲ ကိုလှဘုန်းရေ မင်္ဂလာပါ။ ကိုထင်ကျော်တို့ အချုပ်ခန်းထဲမှာ အခု အခြေအနေ ဘယ်လိုနေလဲ ကိုလှဘုန်း။ လောလောဆယ်တော့ ကိုထင်ကျော်ရောက်နေပြီ။ ကိုထင်ကျော်ရောက်နေပြီ။ ကိုမင်းထွန်းကို တွေ့ခွင့်ရနိုင်လား။ ကျွန်တော်က တရားရုံးထဲမှာ မရိုက်ချင်သေးလို့ အပြင်ကနေပြီးတော့။ လုံခြုံရေးကတော့ မပေးတွေ့သေးဘူး။ မပေးတွေ့သေးဘူးပေါ့။ ခဏစောင့်နေရတယ် ဧည့်သည်တွေက။ ကိုမင်းမင်းထွန်း ချွေးတွေရွှဲပြီး ထွက်လာရတာ အပေါ်အချုပ်ကားထဲ တအားပူလို့ ဖြစ်နိုင်လား။ ဘာကြောင့်ဖြစ်နိုင်လဲ။ ပူမယ်ထင်တယ်။ ဖြစ်နိုင်မယ်ထင်တယ်ခင်ဗျ။ နော်၊ အချုပ်ကား တအားပူလွန်းအားကြီးလို့။ ဟာ အချုပ်ကားက အစိုးရက ခေတ်မီတဲ့အနေနဲ့ အဆင့်မြင့်ဖို့ဆိုပြီးတော့ မှန်လုံအဲကွန်းကားတွေ သူတို့က ပြောင်းလဲတပ်ဆင်ပေးလိုက်တယ်။ သို့သော်လည်းပဲ ယာဉ်မောင်းတဲ့လူက အဲကွန်းဖွင့်မပေးဘဲ မှန်လုံပိတ်လာတော့ အထဲထဲမှာ အလုံပိတ်ပြီးတော့ ပေါင်းခန်းထည့်လာသလို ဖြစ်နေတာပေါ့။ ဟုတ်တယ်၊ အဲ့လိုလည်း ဖြစ်ကောင်းဖြစ်နိုင်ပါတယ်။ ဟုတ်ကဲ့၊ ဟုတ်ကဲ့။ ကဲ ကိုထင်ကျော်ရေ၊ ကျွန်တော်တို့ အကျဉ်းသူအကျဉ်းသားဖြစ်ခဲ့တဲ့ လူချင်းချင်း ကိုယ်ချင်းစာစိတ်နဲ့ ရပ်ဝေးရပ်ဘက် ရိုင်းပင်းပြီးတော့ အားလုံးလွတ်မြောက်အောင် အတူတူကြိုးစားကြတာပေါ့နော်။ ဟုတ်ကဲ့ပါ။ အထဲကိုတော့ ကျွန်တော် အခြေအနေကြည့်ပြီးတော့